ତାଙ୍କ ଘର ଖଟ ଉପରେ ବସିଛି। ହଁ ସାର୍ ସୁସ୍ଥ ଅଛି ସାର୍। ଆଜ୍ଞା ସାର୍ ରଖିଲି ସାର୍। ଆଜ୍ଞା हेलो हाँ सर पेशेंट पूरा सुस्थ है सर ता माइकने सहित कम्बल भितर पूरा पेटेकी शोची आज्ञा सर पूरा पेशेंट सुस्थ सर सुस्थ हाँ सर एबे सागे सागे आइलु हाँ सर शोइछि शोइछि गुआ गुआ तमरे आउ थे फोन आसला ସାର୍ କାନ୍ତ ଚୁବୁଥିଲା ନାଇଁ ସାର୍ ମେଡିକାଲକୁ ଯାଇଥିଲା କିଛି ଦିନ ହେଲା ସ୍ୱାମୀ ସ୍ତ୍ରୀ ଦେଖା ହେଇନଥିଲେ ତ ସେଇଥିପାଇଁ କାନ୍ଦଟା ଚୁବୁଥିଲା। ଯାହାହେଲେ ସ୍ୱାମୀ ସ୍ତ୍ରୀର ସମ୍ପର୍କ ନାଇଁ ସାର୍। ହଁ ସାର୍ ଟିକେ ଟିକେ ସାର୍ ରଖିଲି। ଆଜ୍ଞା ସାର୍ ନମସ୍କାର। प्रभु हे हरि राम कृष्ण जगन्नाथ प्रेमानंद पंचायत गोटे हेले ना तो भैया स्त्री पाई मो जीवन धन्य रांधी खतरी खाई रहत हे हरि राम कृष्ण जगन्नाथ प्रेमानंद ये क्या हुआ गलाव में पानी आ गया गमछा भी खुल गया मेरा देखती यार सुन बे आर वर्ष सावित्री अमावस्या आर फलमूल चली गला किंतु एई वर्ष सावित्री अमावस्या मो लवंग तो फलमूल काठी नाही कि डांग नाही आउ जोटा खड़ खड़ होउला सिर सहित परसरा इ जो संडा जोटे लागुतला काटी देइछि ता माने कच्च कोना केले पार्टी करछुए बे सिने खोली मत कम जानते एइटा काटिलो ताको भी छाडिलु चलो मोर फल सब काट लगा गलो तू रात रे का घंटी बजे बुला लब की कथा एला तो लज्जा लज्जा जगिया गुआ लवंग तमे तीन जण होइल मेरा काटी देलो मोर आसीबा पूर्व गोटे जिनस भाभी आपण जदि सत कथा कहीदेवे आपण जीवन में आपण केतिकी पाप करछन्ती आमे हम बाटर सार मु धरि की मो स्त्री की धरि मु साथ मु बांधलिया लोक माछि की मो बोली करनी फिर मु पाप करनी सार चुच्छा कथा काटिगिरी मु आपन भूल मागी भूल दिला काटीटा दे देबो नहीं दियो
ସତ କହ କହିବି ଦେଖୁଛୁ ତ ହକିସି ମଧ୍ୟ ରହିବନି ଖାଲି ପୁରାଟା ଗୁଆଉ ସବୁ କହିବି କିନ୍ତୁ ଆଉ ମତେ ମାରଧର କରନି ମତେ ଜ୍ୱର ହେଇଗଲାଣି ମୁଁ କାଲି ମେଡିସିନ ଖାଇ ଶୋଇଥିଲି ବାବା ମତେ ଫୋନ କରିଥିଲେ ମୁଁ କହୁଛି ଆଉ ମାନୁଥିଲି ମଧ୍ୟ ହଁ ପ୍ରଥମେ ସୁନ୍ଦର ସୁନା ଆପଣଙ୍କ ଭିତରି ଭାବରେ କଥା ନେଇଗଲେ ଆଉ ହେ ସୁନା ସେ ସୁନା ନୁହଁ ମୋ ପାଖରେ ଅରିଜିନାଲ ସୁନା ଅଛି 24 କ୍ୟାରେଟର ସୁନା ରହ ଟିକେ ଆରେ ପଇସା ତମେ କୋଉଠି ଏଇଠି ଦେଇ ପୁଅ ଜାତକ ସବୁ 4-5 କିଲୋର ସୁନା 4-5 କିଲୋ ହଁ ସୁନା ହଁ କୋଉଠି ରଖିଛୁ ବେ ଆମ ଘର ଆଲମାରି ଗାତ ତଳେ ପୋତିଛି ଆଉ ମାଇ ସାଇରେ 22 ଲକ୍ଷ 30 ଲକ୍ଷ ସୁଧକୁ ଲଗେଇଛି ତମେ ତ କହିଦେଲୁ ନା ସୁଧ ମୂଳ ଗୁଣବନ୍ତ କଇତା ସୁଧ ମୂଳ ଚକ୍ରବର୍ତ୍ତୀ ସୁଧ ହିସାବ କଲେ ବାহ 22 ଲକ୍ଷ 72 ପଇସା ସାର୍ ଏଇଟା ନୋଟ କରନ୍ତୁ ଆଉ ଯୋଉ ପାରାଦୀପ ବନ୍ଦରଟା ଏଟା ମୋ ନାଁରେ ଆଉ ଅଛି ଆଉ ଅଛି ମାନେ ହରଣ ଧର୍ଷଣ ବଳାତ୍କାର ନ କହିବା ଭଲ ତାକୁ ବି ଛାଡ଼ିଲୁ 7ରୁ 70 7ରୁ 70 ଇତି ମଧ୍ୟରେ 450 ସରି ଯାଉ ପୁଅ ରହ ତୋର ସବୁ ପୋଛିଦେବି ହେଥିରୁ ସବୁ ଅଛନ୍ତି 147 ଜଣ ମାନିବାକୁ ପଡ଼ିବ ରେ ତୋ ଚାବି ହଉ ଛାଡ଼େ ହେଲେ ସବୁ ପଚାର କହିଲୁ ତୋ ଡେଟ୍ ବାତଟା କହିଲୁ ମୋ ଡେଟ୍ ବାଥ ହେଲା 1980 ଲେଖନ୍ତୁ ସେପ୍ଟେମ୍ବର ମାସ ଲେଖନ୍ତୁ 28 ତାରିଖ ରବିବାର ଭାବୁଛି ଆଉ ରବିବାର ଦିନ ମାନେ ଭଗବାନ ଛୁଟିରେ ଥିଲେ ତୁ ସବୁ ବେଇ ପୁଅ ସେଇଦିନ କହିଛ ଭଗବାନ ଜନ୍ମ ଦେବେ ତତେ କୋଉଠୁକିରେ ବରଦାନ ଏ ଗୁଆବୁ ଆଜ୍ଞା ଏତିକି ମୋ ଦ୍ୱାରା ସମ୍ଭବ ହେଇପାରିଛି ତୋର 5 କିଲୋ ବାଡ଼ି ବୁଡ଼ା କରି ଛାଡ଼ିବି ଲଗା ରହି ଚଳା ସେ बेवफाया बेरहम क्या कहूँ तुझे सनम तुमने दिल तोड़ा है भूल क्या हुई